မင်္ဂလာပါဟုတ်ကဲ့ဒီထောက်ပံ့ရေးစီစဉ်ကတော့၃နှစ်စီမံချက်ဖြစ်ပါလားအခုလာပြီးတော့ဖြန့်ဝေတာကဒုတိယနှစ်ဖြစ်ပါကျွန်တော်ပထမနှစ်2022တုန်းကလည်းကျွန်တော်တို့ဖြန့်ဝေပြီးဖြစ်တယ်အခုဒီချိန်ကတော့ပို့ပြီးတော့အခက်ခဲတဲ့အချိန်ဆိုတော့2003-2004စီမံချက်မှာဟိုကျွန်တော်ဒီနှစ်ဆန်အေးရေအခု50ရာခိုင်နှုန်းပေါ့ကျွန်တော်တို့ရမယ်ဆန်အေးရဲ့50ရာခိုင်နှုန်းကိုအရင်လာဖြန့်လာဖြစ်ပါတယ်ဆန်အေးရေ3300ဖြစ်ပါတယ်ဘိုးအမေပါနေမြေပေါ့ဘိုးဒီပါတဲ့မှာဖြစ်လာတဲ့အာလက်နက်ကင်ပရိပက္ခကတော့ရှင်းရှင်းပြောရင်တော့မလိုအပ်ဖဲနဲ့ဖြစ်တာပါမလိုအပ်ဖဲနဲ့ဖြစ်တာဖြစ်တယ်နောက်ပြီးတော့ဒီကျွန်တော်တို့ဘက်ကကြည့်ရင်တော့မတော်တဆနော်ကျွန်တော်အင်္ဂလိပ်လိုတော့ accidentally ပေါ့မတော်တဆထဖြစ်တဲ့သဘောမျိုးတွေ့ရပါတယ်ဒီအစီအစဉ်ရှိရှိနော်ကြိုတင်ပြင်ဆင်မှုကောင်းကောင်းနဲ့ဖြစ်တဲ့ပြိပခမဟုတ်ပါဘူးအဲ့ဒါကြောင့်ဒီပြိပခကလည်းလက်နက်ကင်ပြိပခလို့သာပြောတယ်ကျွန်တော်တို့လက်တွေ့ကြတော့နိုင်ငံရေးအတွေးခေါ်ပြဿနာဖြစ်ပါတယ်နိုင်ငံရေးအတွေးခေါ်မှာအလက်ရှိเนาะကျွန်တော်တို့ဖြစ်ပေါ်နေတဲ့အကြောင်းပုံမျိုးသားတွေတည်ငြိမ်အေးချမ်းစွာနဲ့နှစ်ပေါင်း30အကျော်အကြာအထိပေါ့လေပဏတ်ပါမကြားရဘူးเนาะလေရင်သာမကြားရဘူးငြိမ်ငြိမ်ချမ်းချမ်းနဲ့ဖွံ့ဖြိုးတိုးတက်နေတဲ့အနေအထားကိုဒီနိုင်ငံရေး policy အယူဆမှားတဲ့အစုအဖွဲ့တချို့ ਆ ပေါ့လေအဲ့ဒါကိုဖျက်ဆီးပြီးတော့ဒါကဟုတ်လားကျွန်တော်တို့ဆရာနာရှင်စနစ်လက်ညှိုးထိုးလိုက်เนาะကျွန်တော်တို့ဒီဒီလက်ရှိအခြေအနေကိုအပြစ်တင်ပြီးတော့ဖောက်ထွက်တဲ့သဘောမျိုးဖြစ်ပါတယ်အဲ့ဒါကြောင့်ဒီလိုဖောက်ထွက်တဲ့အတွက်ဖြစ်လာတဲ့စည်ရီပြိပခနည်းနည်းပါးပါးမှာပြည်သူလူထုကတံပိုးမဖြတ်နိုင်အောင်ပေါ့ဆုံးရှုံးမှုတွေအသက်တွေအိုးအိမ်စည်းစိမ်တွေကိုယ်ကရဘာသာရေးကြောင်းနေပျက်စီးသွားတဲ့ပုံမှာတော့အင်ပတာဆိုးသွားတဲ့အခြေအနေရောက်တယ်အဲ့ဒါကိုငကိုတိုင်းပြန်ဖြစ်ပေါ်ကတော့အချိန်ယူရမှာဖြစ်တယ်၃လနဲ့ဖြတ်စည်းလိုက်တဲ့မူဝါဒကိစ္စအပါဝင်ပေါ့လေကျွန်တော်တို့ဒီပြိပခတွေက၃နှစ်နဲ့စူးစမ်းပြီးတော့ဖြည့်ရှင်းတော့မှလွယ်အောင်မယ်လို့မထင်ဘူးဒါကြောင့်ကျွန်တော်တို့အတွေ့အကြုံရှိပါတယ်ဒါကြောင့်လောလောဆယ်ဆယ်တော့အဲ့ဒီကျွန်တော်တို့အနေနဲ့ဒီအစုအဖွဲ့ခွဲပြီးတော့လောက်ရမဲ့သဘောဖြစ်တယ်လက်နက်ကပြိပက္ခမှာပါတဲ့အစုအဖွဲ့တွေကတော့လက်လွှတ်လိုက်ရမဲ့သဘောဖြစ်တယ်သူတို့ယုံကြည်တဲ့ကိစ္စသူတို့ရဲ့ policy ကိုအခုအချိန်မှာတော့ပြုပြင်ပြောင်းလဲဖို့မလွယ်တော့ဘူးမလွယ်တဲ့အခါကျတော့ပြည်သူလူထုနဲ့အတူနေပြီးတော့လူထုအကာအကွယ်ပေးမယ်ဆိုတော့တဏ္ဍာရန်လုံးပြစ်ခတ်တိုက်ခိုက်မှုရက်စဲရေးသဘောတူစာချုပ်ပေါ့လေ NCANCA လမ်းကြောင်းနဲ့ဒီ NCA ကချမှတ်ထားတဲ့ပြဋ္ဌာန်းချက်အတိုင်းလုပ်ရင်တော့ကျွန်တော်တို့အခုလိုပြည်သူလူထုကိုကူညီနိုင်မယ်အကာအကွယ်ပေးနိုင်မယ်နောက်ပြီးတော့နိုင်ငံရေးအရာလည်းပဲကျွန်တော်တို့ပိုးမျိုးသားနိုင်ငံရေးကိုပြန်ပြီးတော့ပေါ်ဆောင်လို့ရမယ်လို့ယူဆပါတယ်ဒါကြောင့်လတ်တလော6လတစ်နှစ်အတွင်းမှာတော့ငကိုတိုင်းပြန်ပြီးတော့အမြင်ပြောင်းလာဖို့တော့မလွယ်ဘူးအဲ့ဒီပေါ်ပြန်တဲ့အလောက်ရထဲမှာမပါသွားတဲ့เนาะကျွန်တော်တို့ပိုမျိုးသားကောင်းဆောင်တွေရှိပါတယ်ဒီကောင်းဆောင်တွေအားပဲစုစည်းပြီးတော့ဒီအမျိုးသားအကျိုးစီးပွားကိုဆောင်ရွက်သွားမှာဖြစ်ပါတယ်လက်ရှိဥဆောင်နေတဲ့လူတွေရဲ့ပြဿနာဖြစ်ပါတယ်ကောင်းဆောင်တွေရဲ့ပြဿနာနောက်မှာငယ်သားတွေကပါတဲ့ခါကျတော့ policy အပြောင်းလဲလုပ်တဲ့ကောင်းဆောင်ကပို့ပြီးတော့တာဝန်ရှိပါအထူးသဖြင့်စုပေါင်းဥဆောင်မှုကိုအကောင့်ထည့်ဖို့ရင်18ဦးရှိတဲ့ဘိုးကော်မတီဆိုတာရှိပါတယ်18ဦးဘိုးကော်မတီ18ဦးဆုံးဖြတ်ချက်တိုင်ပင်ချက်မပါဘဲနဲ့ဥက္ကဋ္ဌတာဝန်ရှိတဲ့လူကဥက္ကဋ္ဌရဲ့အာဏာကိုအလွဲသုံးစားလုပ်လိုက်တဲ့ပုံမျိုးပေါ်ပါတယ်ကျွန်တော်အဲ့ဒါကဲခတ်လို့ရပါတယ်ဥက္ကဋ္ဌအာဏာအလွဲသုံးစားလုပ်လိုက်တဲ့အတွက်ဒီဆုံးဖြတ်ချက်တွေကပြောင်းပြန်ဖြစ်သွားတာတို့ထို့အတူပဲကျွန်တော်တို့ policy เนาะ NCA လမ်းကြောင်းသွားနေတဲ့ policy ကိုကြောင်းပြန်လှန်ပြီးတော့เนาะဒီလက်နက်ကင်ပြိပခတွေကိုပြန်ပါမယ်ဆိုတော့ policy အပြောင်းလဲရလဲပဲကျွန်တော်တို့ပြဿနာဖြစ်ပါတယ်။ဒါကြောင့်ဥက္ကဋ္ဌရဲ့
อันนั้นก็เลยต้องได้ลูกชิ้นพอเลยสิเปียงเลยลูกชิ้นนี่ละอากูเกิดซาดีพอแล้วนะพี่บ้านแต่เจ้าสุภาพมุ่ยอาเอาชีพอเลยสิเดตาวันชีเดตาวันกันเดก้ารอตีของต่างเยอะสมบัติเจ้าไล่ป่ายาเด็ดด้วยนะรู้กูรู้จังหวะเปลี่ยนประเด็นหูตาวันชีเดหรือว่ารอพอเลยสิไก่เนื้อหรือเปล่าพี่บ้านไอ้ด่าก้ารอจังหวะรอดีดีป้ากันบ่เลย ตาวันชีเดทุกที่ไปเช่ามาตาวันชีเดพี่แอนโอพี่แอนเอลูเพื่อที่ที่ของต่างเดนเนี่ยอเมริกันจีจีเนี่ยอ๋อเดอเมริกาอย่างเล็บเต็มยาเย่อเมริกาเนี่ยเย่อเมริกาจีจีเนี่ยตบหัวตาจีจีเนี่ยชาบีเดปอลิสีลูกไปอยู่ซาวาร์ไอ้ด่าเจ้าดีที่ด้านตาวันชีดูมีอะไรป่าวเลยจานเนี่ยดีเพื่อเวนเดียตัวรู้มาตาวันเลยเปลี่ยนไม่ใช่บ่าวสมบัติเจ้ามาเลยมาป่าว ตัวนี้เนี่ยลุ้นละสอยอยู่เช่นไหนมาแล้วตัวจำเพ่ไปประคำมาปาเจมุสโซย์เอซีดีกูเองมาเนรุยาอ๋อตัวนี้เขาโยต้าเพื่อที่จะมาทำวันทั้งสองเนาะว่าเอซีหลังจากนั้นสามีเนาะกูจะนอนตัวเองอุ้งสองนายก้าวอุ้งสองนายก้าเย่สูเพื่อมาอย่างไม่รู้อะไรลุ้นเช่นไหนตัวเลยจะนอนรับให้คนในวันไอ้ด่ากูเลยที่ เนาะในมีตาวันชีดงบ่ในมีบัวฮัลล่าเทนเชอร์ด้วยตาวันชีดงเปลี่ยนโอเปลี่ยนเอก้าตัวพ่อราชจีจีเนี่ยบุบังสองเยาะผู้ลูกวาเรลจะนอนไม่ได้ยากขมาร์เขาก็ลูดูเนี่ยเนี่ยดีขันดาบมูปมานะดีโดดาโมฮาวะเลยดีปันต้มยำไม่ได้เราจะนอนตัวพ่อว่าขันยาได้ลูดูตัวเลยเวลูดูว่าจะเพิกอะไรเวลูดูว่าอุ้งสองเนี่ย ยาวๆแต่จีรุยังบางการุอะไรมีด้านไหนกันยี่ปูมีด้านไหนกันยี่เส้นด้านชิ้นนี้ก็เลยระบบปอกจะบุญรู้เลยปูมีด้านเรื่อยๆเนาะมีด้านจูซี่บ้าตัวชิบาร์เรื่อยจูซี่บ้าสองจีนสองจีนไปเรื่อยปอลิซีสองจีนไปเรื่อยเพื่อซีสองจีนไปเรื่อยปกูไอ้ด่าเรื่อยคุยจามีด้านมีจับผู้จับบุญรู้เรื่อยๆจะอยู่สบายเลยไอ้ดูรู้ปัจจุบันรู้ เชียงกันปูปีดูเรียดีอเมริกาหนังงานยิวนั่งงานยิวอันนั้นไงนั่นแหละพี่เบียร์ตัวพ่อไปด้วยกูจูซี่ว่าสองจีนไปด้วยสองจีนไปด้วยมูว่าด้วยปอลิสีปกูกูเว้ดีอเมริกาจีเลมูโลว่าเลยอเมริกาจูซี่ว่าพิเศษเลยสู้เพื่อปกูปอมาเลยอเมริกาเชื่อมูโลว่าเลยด่าด่าเจ้าไอ้เราเราเคยจะจีตาผู้บ่เลยจังว่าเชียงนั่นแหละอยู่ไปด้วย เช่นนี้เราไม่เอาเช่นนั้นอยู่ไปด้วยเนาะจันนรุสู้กองคนไหนเนี่ยที่เสียชีวิตในสามวิโดจูซาตัวไม่รู้จะอยู่สบายเลยเช่นเช่นแล้วเนี่ยเนาะด่ากันลูกกองด่าลูกตัวเช่นเช่นแล้วเนี่ยเนาะตัวพ่อพ่อแคบไปเลยแต่จะเช่นนี้เนี่ยอยู่ไปด้วยว่าต้องรักชีวิตจันนรุชาวละแต่เนี่ยส่วนเนาะยิ่งรู้ทัวร์เราเช่นเช่นเรื่องนี้พี่ตัวไม่รู้อยู่สบาย